ହେ ରାଧା ସୁନ୍ଦରୀ, ହେ ତୁମେ ସୁନ୍ଦର ଦିଶୁଛ, ତୁମର ମୁକୁଲା ବାଲେ ଯେନ୍ ଖୁଚିଛ ମଲି। ହେ ମୋର୍ ରାଧା ମନମାଲି, ହେ ତୁମେ ସୁନ୍ଦର ଦିଶୁଛ, ତୁମର ମୁକୁଲା ବାଲେ ଯେନ୍ ଖୁଚିଛ ମଲି। ଗାଁର ମଜା କୋଲି ଗଲେ ହଲି ଜୁଲି, ଗାଁର ମଜା କୋଲି ଗଲେ ହଲି ଜୁଲି, ସଖୀମାନଙ୍କର ସାଙ୍ଗେ ସତେ ଦିଶୁଛ ସୁନ୍ଦରୀ। ଏ ଧନ ଦିଶୁଛ କେତେ ସୁନ୍ଦରୀ। ହେ ରାଧା ସୁନ୍ଦରୀ, ତୁମେ ସୁନ୍ଦର ଦିଶୁଛ, ତୁମର ମୁକୁଲା ବାଲେ ଯେ ଖୁଚିଛ ମଲି। ରାଧା ସୁନ୍ଦରୀ, ତୁମେ ସୁନ୍ଦର ଦିଶୁଛ, ତୁମର ମୁକୁଲା ବାଲେ ଯେ ଖୁଚିଛ ମଲି। ଏ ହେ! ଆଇଲା ଭେଡ଼ିଆ ବସଲା ତଲେ। ଏ ଆଇଲା ଭେଡ଼ିଆ ବସଲା ତଲେ, ବାହାର କରି ଦେଲା କଲେ କଲେ, ଦୁଇ ହାତ ଧରି ଚିପିଲା। ଚିପି ଚିପା କରି ସମେ ଦେଲା କେ ବାରି ନନି ମୁଲୁର ମୁଲୁର ହସଲା। ଏ ହେ! ପାଏନ୍ ଯାଉଛେ ନାଲେ ନାଲେ, ବାଡ଼ି ପଡଲା ଖାଲେ। ପାଏନ୍ ଯାଉଛେ ନାଲେ ନାଲେ, ବାଡ଼ି ପଡଲା ଖାଲେ। ତୋର ଦଦା କେ ନାଇଁ କହବୁ ଆଗ ନନି, ମୁଇଁ ଆଏଲା ବେଲା। ଖାଲି ପଦେ ପଦେ ରେ ବାବୁ, ସବୁ କରବାର ନାଇଁ ନ। ଇ ରାଧିକେ ମୋର, ହେ ନିର୍ବୋହୂ ଗୋ ମୋର। ହଁ, ହଁ। ଇ ରାଧିକେ ମୋର, ହେ ନିର୍ବୋହୂ ଗୋ ମୋର। ଆର୍ ସଜେଇ ଦିଅ ଶିକା ଭାର ହେଲା ଓ ଚୋର। ଆର୍ ସଜେଇ ଦିଅ ଶିକା ଭାର ହେଲା ଓ ଚୋର। ଇ ରାଧିକେ ମୋର। ଇ ରାଧିକେ ମୋର। ସଜେଇ ଦିଅ ଶିକା ଭାର ହେଲା ଓ ଚୋର। ଗାଏ ଗୋଟେ ମୋହର ଗାଏ ଦାମୋର। ଗାଏ ଗୋଟେ ମୋହର ଗାଏ ଦାମୋର। ଲଢ଼ୁଥିବେ ଧନ ଅତି ପହର। ଗାଏ ଗୋଟେ ମୋହର ଗାଏ ଦାମୋର। ଲଢ଼ୁଥିବେ ଧନ ଅତି ପହର। ମୁହେଁ ଚୁଡ଼ି ଅଛେ ଗୋ ଧନ ଚିନ୍ତା ନାଇଁ କର। ଆର୍ ସଜେଇ ଦିଅ ହେଲା ଓ ଚୋର। ରାଧିକେ ମୋର, ନିର୍ବୋହୂ ଗୋ ମୋର। ସଜେଇ ଦିଅ ଶିକା ଭାର ହେଲା ଓ ଚୋର। ଆଗୋ, ଏ ନିର୍ବୋହୂ। କୁହ ଗୋ। ମୋର୍ ଭାର୍ ଶିକା ଦିଅ, ମୁଇଁ ଗଗଷ୍ଟରେ ଯିମି ସିଆଡ଼େ, ଗାଏ ତ ମୋର୍ ଭୋକେ ଲଢ଼ୁଥିବେ ନେ ବୋଲିଛେ। ନନୀ ଲୋ। ୱା। ତାହେ ତୁମ ଦାକେ ପଠେଇଦେମା। ହଏ। ଆଗୋ ଶିକା ବେହେଙ୍ଗାଣୀ ନ ରାଇ ବିନୋଦିନୀ ଗୋ, ରାଇ ବିନୋଦିନୀ। ଏ ମା ହରଷରେ କୁଟିଲାକୁ ରାଧା ଦେଲେ ଆଣି ଗୋ, ରାଧା ଦେଲେ ଆଣି। ନନି ଲୋ। ହଁ। ତୁମ ଦାକେ କାଏଁ ବଲବ ଜାନିଛ? କାଏଁ ବଲମି ଲୋ? ଆଗ କୁଟିଲା ବଲନ୍ତି ନିଅ ଆଗ ବଡ଼ ଭାଇ ଗୋ, ଆଗ ବଡ଼ ଭାଇ। ହେ ଅଗଷ୍ଟ ଯାଉଛ କିସ ଆଣି ଦେବ ତୁଇ ମା, ଆଣି ଦେବ ତୁଇ। ନନି ଲୋ। ଆଗ ଇ ମନ୍ଦିରୁ ବିୟ ରାଧା ସୁନ୍ଦରୀ, ଏ ମା ବାହାରିଲେ ଅଙ୍ଗ ସୁବେଶ କରି। ଆଗ ଇ ମନ୍ଦିରୁ ବିୟ ରାଧା ସୁନ୍ଦରୀ, ବାହାରିଲେ ଅଙ୍ଗ ସୁବେଶ କରି। ହେ ଗଲେ ଗୟ ମୋତି ମୁକୁତା ମାଳ, ହେ ଗଲେ ଗୟ ମୋତି ମୁକୁତା ମାଳ। ଏ ହସ୍ତରେ କଙ୍କଣ ନେତ୍ରେ କୟଲ, ଶୁଣି ପ୍ରାଣନାଥ ବାଣୀ। ଆଗୋ ଇ ହୋଇ ଉପଗତ ପୁଛନ୍ତି ବାରତା ପ୍ରାଣନାଥ, ପ୍ରାଣନାଥ ହୋ। ଏ ତୁମେ କିପରି ଯିବ ଗୋ ଗୋଷ୍ଠ ପ୍ରାଣନାଥ ହୋ। ହଏ କି ପ୍ରାଣନାଥ? କାଁ ବୋଇଲ ଗୋ? ତାହେଲେ ତୁମେ ଗୋଗୋଷ୍ଠକେ ଚାଲି ଯାଅ ଗୋ। ଗୋଗୋଷ୍ଠକେ ଯିମି ନ, ସାଡେ ଗାଦା ମୋର ଭୁକା ଲଢୁଥିବେ। ହଁ, ହଁ। ମତେ ନୁରା ଖୁଜା ନେଇ କରବ। ହଁ, ହଁ। ଯଦି ସମିଆ ହେବା ବୋଲେ ବୁଢା ପରଦିନକେ ପହଞ୍ଚିବା। ହଁ। ପରଦିନକେ ଯାଏ। ପରଦିନ? କାଲକେ ବି ନି ହୋଏ। ଟିକେଟ ନି ପାଇଲି। ଟାଇମ ନି ପ। ଟିକେଟ ନି ପାଇଲି। ମାଲଗାଡ଼ି ଟିକେଟ ନି ପାଇଲି, ଆର୍ କାଁ କରମି କହ? ହଉ, ଠିକ୍ ଅଛେ ଗୋ, ପରଦିନ ଆସବ। ଯେ ଗୁଟେ କଥା, ତୋର ବହୁର ସାଙ୍ଗେ ସାଙ୍ଗେ ଥିବୁ। ମୋର ବହୁର ପାଖେ ପାଖେ ଥିମି। ପାଖେ ପାଖେ ଥିବୁ ଦେଖ। ହଁ। ତୋର ବହୁ ଝାଡ଼ା ଗଲେ ଝାଡ଼ା ଯିବୁ, ଲେଟ୍ରିନ୍ ଗଲେ ଲେଟ୍ରିନ୍ ଯିବୁ, ବାଥରୁମ୍ ଗଲେ। କାଣା ସମାନଟା? ଗ, ଚି, ଚି। ଏଟା ଯେନ୍ କହେସନ୍ କାଣା ଅଲଗା ଅଲଗାଟା? ଓ ଗୁଟେଟା କେଁ? ତୋର ବହୁର ସାଙ୍ଗେ ସାଙ୍ଗେ ଯିବୁ, ସାଙ୍ଗେ ସାଙ୍ଗେ ଥିବୁ। ତୋର ବହୁ କେତେବେଲେ ଏକଲା ଛାଡ଼ିକି ନି ଯିବୁ, ହେନ୍ ଦେଖ। ତାହେଲେ ମୁଇଁ ଯାଉଛେଁ। ହି ମା ମାଉସୀକୁ କରୁଛେ ଅଲି ଗୋ, ହି ବାରେ ଦେ ବହୁଲ ହୁଲି। ଇ ମା ମାଉସୀକୁ କରୁଛେ ଅଲି ଗୋ, ହି ବାରେ ଦେ ବହୁଲ ହୁଲି। ଆରେ ଚନ୍ଦ୍ରସେନା ବୀର ଯାଉଛି ଚଲି, ଚନ୍ଦ୍ରସେନା ବୀର ଯାଉଛି ଚଲି। ତୁମେ ବାରେ ଦିଅ ହୁଲହୁଲି ମା ମାନେ ଗୋ। ତୁମେ ବାରେ ଦିଅ ହୁଲହୁଲି ମା ମାନେ ଗୋ। ଦିଅ ହୁଲହୁଲି ଗୋ, ଦିଅ ହୁଲହୁଲି ଗୋ, ଦିଅ ହୁଲହୁଲି। ଶୋଭା ପଡୁ କେଉଁଝରି ମା ମାନେ ଗୋ। ସବେ ଦିଅ ହୁଲହୁଲି ମା ମାନେ ଗୋ। ନନି ଲୋ, ତାହେଲେ ତୁମ ଦା ତ ଗୋଟିଏ ଗଲେ। ଏଇ! ଆଗୋ, ତମର ତ ମୁନୁଷ ପଲାଲା। ଆମେ ହେଲେ କାଁ କରମୁ? ତମେ ହେଲେ କାଁ କରବ, ଏଠାନେ ଥିବ ଯେ? ଆମେ ବି ଘରକେ ଯିମୁ ପିଲେ। ତମେ ବି ଚାଲ। ଆମେ ଗଲେ ଚାଉଲ ନନି। ହେଇ! ନାଇଁ କେଁ? ହଁ। ମାମୁଁ ଗୋ। ହଁ। ତାହେଲେ ଯାଉଛ ପିଲେ? ଠିକ ଅଛେ, ଚାଲ। ଆଗୋ ଇ ବାରି ବାଇଗନ ଉଲି ନାନୀ ମାନେ ଗୋ, ଲେସୁନ ଧଇଲା କଲି ମୋର୍ ମା ମାନେ, ପାନିକୁ ଧଇଲା ନିଲି। ଆଗୋ ଇ ବାରି ବାଇଗନ ଉଲି ନାନୀ ମାନେ, ଲେସୁନ ଧଇଲା କଲି ମୋର୍ ମା ମାନେ, ପାନିକୁ ଧଇଲା ନିଲି। ରାଧା ବାଡ଼ି ଆମେ ଯାଉଛୁଁ ଚଲି ମୋର୍ ମା ମାନେ, ନାନୀ ମାନେ ଗୋ। ତୁମେ ସର୍ବେ ଦେବ ହୁଲହୁଲି ମା ମାନେ ଗୋ। ଆଗୋ ଇ ଜୁଏ ବେଟିଆର କଳା ହେ ସୁଜନେ କରଞ୍ଜ ପତର କଳା, ଆହା କଟକ ବାଉଁଶ ପୁଲା। ହେ ଜୁଏ ବେଟିଆର କଳା ହେ ସୁଜନେ କରଞ୍ଜ ପତର କଳା, ଆହା କଟକ ବାଉଁଶ ଫୁଲା। ହେ ରାଧା ବାଣୀ ଲୀଳା ସମ୍ପୂର୍ଣ୍ଣ ହେଲା ହେ ସୁଜନେ ସାଧୁ ଜନେ। ଏବେ ଆସିବେ ଶ୍ରୀକୃଷ୍ଣ ପିଲା ହେ ସୁଜନେ।